ኦሪት ዘኍልቍ ምዕራፍ 34። ወነበቦ እግዚአብሔር ለሙሴ ወይቤሎ አዝዞሙ ለደቂቀ እስራኤል ወበሎሙ ናሁ ትበውኡ ውስተ ምድረ ከነዓን አንትሙ ወርስትክሙ ይእቲ ለክሙ ምስለ አድዋሊሃ። ወይኩንክሙ ገቦሃ ዘመንገለ ገቦሃ ለአዜብ እምገዳም ዘጺን እንተ እምአኃዘ ኤዶም እምነ ገቦሃ ለባሕረ ኤሌቄ ዘመንገለ ጽባሕ ወየዐውድ ደወላ ለአዜብ እምዐቀበ አቅራቦን ወይበጽሕ እስከ ኤናቅ። ወይከውን ሞጻእቱ ለዘመንገለ አዜብ ቃዴስ ዘበርኔ ወይበውእ ውስተ አህጉረ ዐራድ ወይወፅእ እንተ አሴሞና። ወየዐውድ ደወሉ እምአሴሞና ፈለገ ግብጽ ወይከውን ወሰኑ ባሕር። ወደወልክሙኒ ዘመንገለ ባሕር ትኩንክሙ ባሕር ዐባይ ወሰንክሙ። ወዝንቱ ውእቱ ወሰንክሙ ዘመንገለ ባሕር። ወደወልክሙኒ ዘመንገለ መስዕ እምባሕር ዐቢይ እንተ መንገለ ደብር ይከውን ለክሙ። ወእምደብር እስከ ደብር ይከውን ለክሙ ወይበጽሕ እስከ ኤማት። ወይከውን ሞጻእቱ አርሴናይን ዘሴፋማ። ወበዝንቱ ይኩንክሙ ወሰንክሙ ዘመንገለ መስዕ። ወደወልክሙኒ ዘመንገለ ጽባሕ እምአርሴናይን ዘሴፋማ ወይወርድ ደወልክሙ እምሴፋማ እስከ አርፌላ ወይትራከብ በዘባነ ባሕረ ኬኔሬት እምጽባሕ። ወይወርድ ደወሉ ኀበ ዮርዳኖስ ወይከውን ሞጻእቱ ባሕረ ኤሌቄ። ወዝንቱ ውእቱ ምድርክሙ ምስለ አድዋሊሃ ዘዐውዳ። ወነገሮሙ ሙሴ ለደቂቀ እስራኤል ወይቤሎሙ ዛቲ ይእቲ ምድርክሙ እንተ ትወርስዋ ወትትካፈልዋ በከመ አዘዘ እግዚአብሔር ከመ የሀብዎሙ ለ9 ነገድ ወለመንፈቀ ነገደ ምናሴ። እስመ ነሥኡ ነገደ ደቂቀ ሮቤል ወነገደ ደቂቀ ጋድ ወመንፈቀ ነገደ ምናሴ በአብያተ አበዊሆሙ ክልኤቱ ነገድ ወመንፈቀ ነገደ ምናሴ ነሥኡ መክፈልቶሙ ወሰለጡ በማዕዶተ ዮርዳኖስ ዘኀበ ኢያሪኮ እምዘባኑ ዘመንገለ ጽባሕ። ወነበቦ እግዚአብሔር ለሙሴ ወይቤሎ ዝንቱ ውእቱ አስማቲሆሙ ለዕደው እለ ያስተካፍልዎሙ ይእተ ምድረ አልዓዛር ካህን ወኢያሱ ወልደ ነዌ። ወይነሥኡ አሐደ አሐደ መልአከ እምአሐዱ አሐዱ ነገድ ከመ ያስተካፍልዎሙ ይእተ ምድረ። ወዝንቱ ውእቱ አስማቲሆሙ ለውእቶሙ ዕደው ዘእምነገደ ይሁዳ ካሌብ ወልደ ዮፎኒ። ወዘእምነገደ ስምዖን ሰላምያል ወልደ ዓሚዩድ። ወዘእምነገደ ብንያም ኤልዳን ወልደ አስሎን። ወዘእምነገደ ዳን ባቂ ወልደ ዮቅሊ። ወዘእምነገደ ዮሴፍ ዘእምነገደ ደቂቀ ምናሴ አንሄል ወልደ ሱፋድ። ወዘእምነገደ ደቂቀ ኤፍሬም ቃሙሄ ወልደ ሳፍጣን። ወዘእምነገደ ዛብሎን ኤልሳፍን ወልደ በርናባክ። ወዘእምነገደ ደቂቀ ይሳኮር ፈሊጢሄል ወልደ ሆዛ። ወዘእምነገደ ደቂቀ አሴር አኪሆር ወልደ ሴሌሚ። ወዘእምነገደ ደቂቀ ንፍታሌም ፋዳሄል ወልደ ዩምዩድ። እሉ እሙንቱ ዘአዘዞሙ እግዚአብሔር ከመ ይስፍሩ ሎሙ ለእስራኤል ምድረ ከነዓን።